एरी जालांगो चौंलाई लो शेये या साबिया ब्रेनी बंसामी तोंने अच्छामा वेदाली तबीलों अकों सीधी मामा जी उम्पिये सी द्वारे ज़रा दा प्ये सी बिट ऐलो प्ये द्वारे एरी बंधाई डो ऐरा अमाजीरे बियाले द्वाया वंजीरे बियाले द्वाया या साबिया का आनंदा को मंजीरे आनंदा चेदा आनंदा Nabiashin Goramya Inga Nabiashin Goramya Daidoma I Yawadika Biguraza Gaha Ubanidaya Viharandi Yazaju Mugu Mikuyi Nidamya Tangari Alongo Ubatana Dalayanani Badihi Siwiya Niyama Akonglo Siwi Kolai Ya loaded, no? ยาซโจระบะเลมีคุณนี่เดตางาอาลงก็บาละว่ามะเลอุปาทานะตาลายะตันนิปาติมัมมะวัสสนีนะตันนิปาติหิงาพะยาเยขอไข่เนงาพะยาอไม่โลต้องพี่รอตางาเราฤดิโกอสีวิขอพี่บายาซอพะยาปรินิพพานปิโบตะเนอโลเลมาเอริพี่ยากะเบมาเลซอเยยาซโจกะเกษะกุฎาวจีมาเนาะ อินเดียบียาซโจยောက်လို့ရှိရင်ခေစကုတ်တောင်မြားရောက်တဲ့အခါတဲ့ဘုရားဘုသွားရင်ပြိဿရေလွမ်းဖို့အကွက်တီးပေါ့ဗျာသိရင်တော့လိတ်လွမ်းစရာကောင်းတာပဲမသိတော့လည်းပဲအလကားဘာမှရှိပါဘူးကွာတောင်ကြီးတွေချောင်းနေတာပါပဲဆိုပြီးပြင်းပြီးတော့ပြန်လာဒါတွေနားလဲလို့သိတတ်တဲ့ပုဂ္ဂိုလ်ကလည်းကြောက်ခဲလေးတခဲဒီပင်လင်ဟဲ့လား ดาพญาเยกุศลเลยจันยิขะดาโลชิโกเสียผิดเตบ่เนาะอุคเคลีตะเคดีเป็นเลยพญาจ้องเป็ดพญาตะรินทั้งเนี่ยจ้องอ่ะอุคเคลีตะเคสุยินดาปริโภคะฤดีไม่ผิดปูล่ะไม่ผิดครับนั้นเลยยังผิดแต่นั้นไม่เลยบ่ผิดเอ้อแต่จังยังอเยจีดิบาเลยยังไม่ผิดครับถ้าจังพญากวยตัวดาบากวยดาโลกะเมลงกวยดา กุลุสรพญาจีดิกวยเปี่ยวถาต้ายปิยะเม็ดลงธาริโกเปาะเปิดิราหาต้ายปิโกเม็ดลงเปิดิราเนาะเอ้ตังกะมานายกะองค์กะดาสรแกญจีโกไกลงเยเม็ดลงเวหรอล่ะนักงานอซวยะเยรัฏฐะกุรุโอวาระสีหาสรอซวยะเยเม็ดลงเลยผิดเตหรอล่ะเอ้กูจีละเจตอานันดะตังฆาริอกุสุ สรอาชีอานันดามิ้วลงจ่อแล่ปี้ดออเรอัญญ์พญาโตญัสสาพญาขอรมูเรจั่วรมูจาบะพญาอุปัฏฐานะตาลายะตันนิปาติฏะญัสสาพญากะตัฏฐาต้งเมอามันเตติอะตมันโตอัญญ์พญาโตตัฏฐาญัสสาพญาติต้งเมอัญญ์พญาโตกะอามันเตติขอรมูเนเร ยาสโจမျိုးมาจ้องได้จีบองเสร็จขึ้นสิบาเลยยาสโจရဲ့จ้องได้ပေါင်းဘယ်လောက်လဲเสร็จขึ้นပါပါတန်ဃာတွေပြိဿရေပေါင်းเนี่ยသိန်းเนี่ยခြေပြီးတော့ရှိမယ်လို့ခမ်းမရဘုရားရှင်ရဲ့နောက်ဆုံးအချိန်ဆိုတော့တန်ဃာတော်တွေလည်းဘုရားနာကမခွာကြဘူးဗျဘုရားသွားလေရတန်ဃာတော်တွေပါတယ်အဲ့တော့ ศีวินยะตะบายุมมายาสโจရှိတယ်จ้องได้16ရက်ကသံဃာတော်အလုံးစုဝေးမိပြီဆိုတဲ့အခါမှာမြတ်စွာဘုရားရှင်ကိုရောမြတ်ကအဲ့ဒီသံဃာတော်အရှင်မြတ်တို့ကိုပြိဋိဘာမဆံမီတနှစ်လောက်အလိုကလေးမှာယဟန်နဲ့သာသနာကြီးပွားကြောင်းတရား9ပါးတဲ့အဲ့ဒီမှာဟောသွားတာ ကိုယ်ကကြောင်းလေးလေးစိတ်ဝင်စားစရာကောင်းလို့ပိုလေးတစ်ခုပြောထားမယ်။သာရဏဏစေတီမှာဝေသန္တိကလိတ်ဆွေတို့အတွက်တ
ပြင်းနဲ့လူမျိုးကြီးဝါကြောင့်တရားခွန်တပါဟောခဲ့တယ်ဆိုပြီးတော့ညဇာပြားကနောက်ကြောင့်လေးပြန်တယ်အဲ့ဒါဘယ်တော့ကဘယ်နဝလောက်ကဟောခဲ့တယ်လဲဆိုတာကိုဘုန်းကြီးတို့စာပေမှာရှားဖွေပြီးတော့ကြည့်တဲ့အခါကျတော့ခမန်းပြီးတော့အနိစ္စအဆုံးပေါ့လေဘုန်းကြီးတို့ခမန်းနာညဇာပြားငါးဝါအယဝိသာလီမဝါကတ်တယ်။ အဲ့ဒီတော့ဟောထွားတာပရိသတ်။ဒါဆိုလို့ရှိရင်ခုပရိနိဗ္ဗာန်စံဃာနိဂါနေနောက်ကိုပြန်လဲလို့ရှိရင်နှစ်40နီးနီးကြာသွားပြီနော်။အဲ့တော့တိုင်းပြည်နဲ့လူမျိုးကြီးပွားကြောင်တရားကိုဟောခဲ့တာလွန်ခဲ့သော ဟောရသအပရိဟနိယရဲ့နောက်မှာနှစ်40ကြာမှာပရိနိဗ္ဗာန်စံဃာနီးမှာဟောတယ်။ဘာကြောင့်တာဟောတယ်လဲ။ဆိုတော့အဇရသရဲ့အဝန်ကြီးနှစ်ပါးဘုရားကိုရှောက်တာပရိသတ်ရဲ့ရိပ်မိတယ်မဟုတ်လား။အဇရသဘုရင်ကဟိုဝေသာလီကလေးစွီတွေကိုဘာလို့ပြေးရှင်းတာ။မျိုးဖြုတ်ပြက်ခြေမုံပြက်ပျက်စီးအောင်လုံးပြက်မယ်။ ဒီလိုမဟုတ်လားဖျားလဲတွေးမှာပေါ့ငါဘုရားမရှိတဲ့နောက်ငါဘုရားရဲ့သာသနာတော်ကြီးကိုစန့်ကျင်ဘက်တွေကဖြည့်ဆည်းပြမယ်ခြေမုံပြမယ်မျိုးပြုတ်အောင်လုပ်ပြမယ်ဆိုတာတွေမပေါ်လာဘူးလို့မပြောနိုင်ဘူးလို့ဘုရားလည်းပဲတွေးမှာပေါ့ပရိသတ်အိန္ဒိယမှာမွေးတဲ့ယရနာ၃ပါးဒီခုအိန္ဒိယနေမမနေနိုင်ပဲ လို့မဟုတ်လားအဲ့ဒါကြောင့်ဖြည့်စည်ပြမဲ့ခြေမုံပြမဲ့ဆိုတဲ့ပုံကမျိုးတွေမရှိနိုင်ဘူးလားရှိနိုင်ပါဗျာပရိသတ်ကြီးတစ်ခုလေးပြောမယ်တိရိဓမ္မအသောကမင်းရကြီးဒီစီဒီပေါင်းဘယ်လောက်တဲ့ကျောင်းပေါင်းကိုအိန္ဒိယပြည်မှာအသောကရဲ့စီဒီဘယ်နှစုပြန်တွေ့သေးလဲအဲ့ဒါကသက်သေပြကျောင်းတိုက်တွေရှိတော့ အိန္ဒိယပြည်ရဲ့ဟိုးတောင်ပိုင်းအလယ်ပိုင်းကိုသွားရမဟာရထပြည်နယ်ထဲမှာဆန်ချီဆိုတဲ့ဇီရီတဆူဟာအသောကရဲ့ဇီရီ၃ကမင်းအဆက်ဆက်တို့ပြင်သွားလို့ဇီရီကြီးကအကောင်းပကတိမြင်ရတာတဆူပဲကြံချက်သောင်း၄တောင်တဲကဒီကနေ့ဖူးရတာတဆူပဲဆိုရင်ကျန်တာတွေကုန်ဖြည့်ဆည်းခံရတယ်လို့ပြောရင် လွန်ရင်လဲလွန်သွားမယ်သဘာဝအတိုင်းပြတ်တာလဲရှိရင်တော့ရှိမှာပေါ့ဖြစ်စည်းခံရတာပုံများတယ်လို့သဘောပေါက်နော်အဲ့ဒါကိုရာဇဝင်မှာနော် history of buddhism ကိုကြည့်မယ်ဆိုလို့ကြည့်ရင်ဗုဒ္ဓသာသနာသမိုင်းကိုကြည့်ရင်နော်ခရစ်နှစ်၁၂ရာစုခရစ်နှစ်ဘယ်လောက်လဲသာသနာနှစ်1800 အဲ့ဒီအချိန်မှာအိန္ဒိယပြည်ကြီးမှာဗုဒ္ဓဘာသာကျောင်းကံဖျားတွေအချိန်မုန်းခံရဆုံးနှစ်ပဲအဲ့ဒီနဲ့ဟောဒီကနေ့ခေါ်တဲ့အနောက်ဘက်ကအာဖဂန်နစ္စတန်တို့ဘာတွေရဟိုးအနောက်မြောက်နာရုရှားပြည်နေဆန်းနာဂရိနာဂျာမနီတို့ဘာတွေနဲ့စနေတဲ့နေရာမှာတူရကီနော်တိုင်းပြည်ရှိတယ်။